ເປັນໃຫຍ່ ໃຫ້ສູນລວມໃຈຄືຈິດຕັ້ງໝັ້ນເປັນໜຶ່ງດຽວກັນ ຄືຄວາມສຳເລັດ ສະມາທິ ແມ່ນບໍ່? ຕັ້ງໝັ້ນ ມັນຕັ້ງໄວ້ໝ່ອງໃດລະ? ເອີ້ນວ່າປຶກສາກັນ ເຮັດແບບໃດເຮົາ ເຮັດແບບໃດເຮົາ ຟັງຫຼາຍຄວາມເຫັນນັ້ນ ເຖິງບອກວ່າຄົນອື່ນບໍ່ຮູ້ດີສ່ຳເຮົາດອກ ວ່າເຮົາທຸ່ມເທ ວ່າເຮົາເມື່ອຍໃຈຊິຂາດ ຮ້ອນ ໜາວ ມີຄວາມຫວັງວ່າແບບໃດ. ຈຶ່ງແຕ່ລະຄົນ ແຕ່ລະຄົນ ໃຫ້ທຸກຄົນນັ້ນສະໝັກສະໝານສາມັກຄີກັນເດີ ທຸກຄົນຕ່າງຝ່າຍຕ່າງເສຍສະຫຼະ ເຂົາບໍ່ຮູ້ເດ້ວ່າເຮົານີ້ ບາດໜຶ່ງສະລຶງໜຶ່ງທີ່ເຮົາເຮັດສະຫຼະອອກມານີ້ ລ້ວນແລ້ວແຕ່ອອກຈາກຄວາມຈິງໃຈ ຈິງໃຈຂອງພວກເຮົາ ອອກຈາກຄວາມຮູ້ສຶກຂອງພວກເຮົາທີ່ຢາກໃຫ້ມັນເປັນ ໃຫ້ມັນດີ ເປັນທີ່ຮອງຮັບ ເປັນທີ່ຮອງຮັບຄົນທີ່ຈະເດີນທາງເຂົ້າມາສູ່ພະສັດທຳ. ທຸກຄົນມີຄວາມຫວັງດີສະເໝີກັນ ແຕ່ໃນລະຫວ່າງການເດີນທາງແຫ່ງຄວາມຫວັງດີ ກ່ອນທີ່ຊິສຳເລັດ ນີ້ຈຶ່ງຄ່ອຍປະຄອງຈິດໃຈເຊິ່ງກັນແລະກັນ ຮັກສານ້ຳໃຈກັນ. ວ່າຄວາມສາມັກຄີຈຶ່ງມາທີໜຶ່ງໃນການກໍ່ສ້າງໃດໆທັງສິ້ນ. ໃນການກໍ່ສ້າງ ຕັ້ງເສົາມັນລົ້ມ ກໍຮູ້ບັນຫາຂອງມັນ ເຝົ້າສັງເກດການ ໂອ້ ແບບນີ້ແບບນີ້ ເອົາໃໝ່ ບາດນີ້ເຮັດແບບນີ້ ແຕ່ມັນກໍຕັ້ງຂຶ້ນໄດ້ງ່າຍໆ ແຕ່ຖ້າຜິດຖຽງຕາມອຳເພີໃຈຂອງໃຜຂອງມັນ ຕາມຄວາມເຫັນໃຜມັນ ບໍ່ໄດ້. ຄືນົກພິລາບນັ້ນແຫຼະ ນົກພິລາບ 1,500 ໂຕ ກະພືປີກຂຶ້ນພ້ອມກັນສະເໝີກັນປຶບ ບ່ວງທັງຫຼາຍອັນນັ້ນ ອັນເປັນແຮ້ວ ອັນເປັນຂອງດັກ ອັນເປັນ ກໍສາມາດເປີດພືຂຶ້ນໄປໄດ້ພ້ອມກັນ. ບາດນີ້ພວກອວດດີອວດເກັ່ງ ບໍ່ຟັງຄວາມໃຜ ເຂົ້າໃຈວ່າເຈົ້າຂອງເກັ່ງກວ່າ ຖ້າບໍ່ມີກູ ສູຕາຍເບິດແລ້ວ. ອ້າວ ບໍ່ໄດ້ແບບນັ້ນ ເອົາໄປມາເລີຍຂ້າຕົວຕາຍເອງ. ນົກພິລາບ 500 ຊິແຍກອອກມາ ຊັ້ນຖືວ່າເຮົານັ້ນມີຄວາມປາດຖະໜາສິ່ງດຽວກັນ ຢ່າແຕກກັນ. ເຮັດຈັ່ງໃດກໍພັງເຮົາບໍ່ໄດ້ ຖ້າເຮົາສະໝັກສະໝານ.